ଦିନ ଥିଲା ଯେ ଲୋକ୍ କହୁଥିଲେ, ହେଲା ତ ହେଲା, ନାଇଁ ହେଲେ ଚାଲ ରାଉରକେଲା। ରାଉରକେଲାର ରୋଡଘାଟ ପୁରାପୁରି ପିନପିନ ଥିଲା। ଇହାଦେ ଇଟା ସ୍ମାର୍ଟ ସିଟି ହେଇଛେ, ହେଲେ ରାସ୍ତାର ହାଲ ପୁରାପୁରି ବେହାଲ। ଲୁକେ କେନ୍ତା ଗୁଲଗୁଲା ହେଉଛନ୍, ଦେଖୁନ୍ ଇ ରିପୋର୍ଟ। ଯାହିଁ ଦେଖବ ସବୁନେ ଖାଲି ବଡ଼ ବଡ଼ ଖାଲ। ଏହାଦେ ତ ବର୍ଷା ମାସ ଯେ ପାଏନ୍ ଭିଲ୍ ଭର୍ତ୍ତିଛେ, ଠାନେ ଠାନେ କାଦୋ ଭିଲ୍। ଇ ରାସ୍ତାର ହାଲ ପୁରା ବେହାଲ। ହେଥି ଭିଲ୍ ଶହ ଶହ ଗାଡ଼ି ମଟର ଯା ଆସ କରୁଛେ। ଇଟା ହେଉଛେ ରାଉରକେଲା ସହରର ହାର୍ଟ ଅଫ୍ the city କୁହାଯାଉଥିବାର ବିର୍ସା ମୁଣ୍ଡା ଛକର ଦୃଶ୍ୟ। ଆର୍ ଇ ରାସ୍ତା ହେଉଛେ ରାଇଜ ରାଜପଥ 320D। ଇ ରାସ୍ତା ଝାଡ଼ଖଣ୍ଡକେ ଜୁଡ଼ିଥିଲା ବେଲକେ ଆଗକେ ଅଛେ ବନ୍ଧମୁଣ୍ଡା। ହେଲେ ସ୍ମାର୍ଟ ସିଟି ରାଉରକେଲା ଭିତରେ ଏନ୍ତା ଖରାପ ରାସ୍ତାକେ ନେଇକରି ସଭେ ଅସନ୍ତୋଷ। ଫି ଦିନ ଇ ରାସ୍ତା ଦେଇକରି ଛୋଟ ନୁ ବଡ଼ ସବୁ ଗାଡ଼ି ଯାଉଛେ। ହେଲେ ଇ ରାସ୍ତାନେ ଖାଲି ପେଚ୍ ପକା କାମ ଚାଲିଛେ ଯେ ଚାଲିଛେ। ଆମେ ହଇରାଣ ହେଇକରି ରହିଗଲୁ। ଆଉ କେବେ ବନବା କିଛି ଠିକଣା ନାହିଁ। ଆମର ଗାଡ଼ି ଫାଡ଼ି ସବୁ ଭାଙ୍ଗି ଯାଉଛି, ଗାଡ଼ି ଅସୁବିଧା ହଉଛି। ବସିଛନ୍, ପାସେଞ୍ଜର ବି ହଇରାଣ ହଉଛନ୍, କେତେ ଅଣ୍ଟା ଦରଜ ହଉଛି। ବହୁତ ହଇରାଣ ପୁରା। ଆମେ ବାଇକ୍, ମାନେ ସ୍କୁଟି ବି ନେଇକି ଯିବା ପାଇଁ, ଆମ ଛୁଆଙ୍କୁ ସ୍କୁଲ ଛାଡ଼ିବା ପାଇଁ ବହୁତ ଡର ଲାଗୁଛି। ଏମିତି ରାସ୍ତା କରିକି ରଖିଛନ୍ତି। ବର୍ଷା ହେଲେ ମାନେ ଗାଡ଼ି ପୁରା ଦବିକି ଆମେ ଟେମ୍ପୁରେ ବି ପାଲଟି ହେଇଯାଉଛୁ। ଛୁଆମାନେ ବି ଡରିକି ମାନେ ଗାଡ଼ିରେ ଯିବା ପାଇଁ, ଏତେ ଏତେ ପାଣି ହେଇଯାଉଛି ପୁରା। ଗାଢ଼ା ଜଣା ପଡୁନି, ପାଣି ଜମିଗଲେ ଗାଢ଼ାରେ କେମିତି ଜଣା ପଡିବ? ସେ ବର୍ଷା ଟାଇମରେ ଆମେ ଏଇଠୁ ଲୋକାଲ ଲୋକ ହିଁ ଆସିକି ନାଳି ଡ୍ରେନେଜକୁ କ୍ଲିନ୍ କରାଯାଉଛି। ଉପରୁ ମାଟି ସେଠି ପକେଇ ଦେଇଥିଲେ ଡଷ୍ଟ, ସେ ମାଟି ଆସିକି ପୁରା ନାଳି ଯାକ ଜାମ୍ କରିଦେଇଥିଲା। କି ଡେଲି ପେପରରେ ଖାଲି ଆସୁଛି, ରୋଡ ବନିବ, ରୋଡ ବନିବ, ରୋଡ ମେଣ୍ଟେନାନ୍ସ ହବ, ଲେକିନ ମେଣ୍ଟେନାନ୍ସ ନାଁରେ ଓନ୍ଲି ଫର ଡଷ୍ଟ ଆଉ କଂକ୍ରିଟିଂ ହେଉଛି, ଆଉ କିଛି ହଉନି। ରାଉରକେଲା ସହରକେ ଫି ଦିନ ରାଏଜ ବାହାରର ଲୋକ୍ ଆଏସନ୍। ଇ ରାସ୍ତା ସବୁବେଲେ ଭିଡ଼ ଥିସି। ସ୍କୁଲ ପିଲାମାନଙ୍କନୁ ନେଇକରି ବାକି ସଭେ ଇ ରାସ୍ତା ଉପରେ ନିର୍ଭର କରସନ୍। ଗୁଟେ ଆଡ଼େ ଖରାପ କାମ ହେଇଥିଲା ବେଲକେ ଆରେ ଆଡ଼େ ବରଷ ବରଷ ତକ୍ ଚାଲିଛେ ପେଚ୍ ପକା କାମ। ଏହାଦେ ଭିଲ୍ ଜିଲ୍ଲା ପ୍ରଶାସନ ଆଡ଼ୁ ରିପେୟାରିଂ କାମ ଭିଲ୍ ଚାଲିଛେ। ଇ ନେଇକରି ମହାନଗର ନିଗମ କମିଶନର କ୍ୟାମେରା ଆଗାଡ଼େ କିଛି କହେବାରକେ ମନା କରିଥିଲା ବେଲକେ ପାନପୋଷ ଉପଜିଲ୍ଲାପାଲ କହିଛନ୍, ସମାଧାନ ଦିଗେ ପଦକ୍ଷେପ ନିଆଯିବା। ଯେତେ ଆମର ଯୋଉ ରାସ୍ତା ଉପରେ, ଏଇ ରୋଡ ଉପରେ ଏତେ ଓଭରଲୋଡ ଗାଡ଼ି ଯାଉଛି, ଟିକେ ଗାଢ଼ା ହେଇଗଲା ପରେ ସେ ଓଭରଲୋଡ ଗାଡ଼ି ଗଲା ପରେ ସେ ଗାଡ଼ି ଆଉ ଗାଢ଼ାଟାକୁ ବେଶୀ ବଡ଼ କରିଦେଉଛନ୍ତି। ସେଥିପାଇଁ ବହୁତ ପାଣି ଜମି ଯାଉଛନ୍ତି ଆଉ ରାସ୍ତା ବହୁତ ଖରାପ ହେଇଗଲାଣି। ଆମେ ଚାହୁଁଛୁ ଯେ ପୂଜା ଆଗରୁ ଯେମିତି ରାସ୍ତାଟା ଟିକେ ମରାମତ ହଉ। ନାଇଁ, ନିହାତି ଭାବରେ ମୁଁ ତ ଅବଗତ ଅଛି ଏବଂ RSPକୁ ମଧ୍ୟ ଚିଠି କରିଛି। ତାଙ୍କର ଟେକ୍ନିକାଲ ଇଞ୍ଜିନିୟରିଂ ଟିମ୍କୁ ଡାକିଥିଲି। ସେମାନେ ମୋତେ 15 ଡେଜ୍ ଟାଇମ୍ ଦେଇଛନ୍ତି, ତା ଭିତରେ ସେମାନେ ରିପେୟାରିଂ କରିଦେବେ। ଆଉ ତାପରେ ଆପଣମାନେ ଜାଣିଥିବେ, ତାର ଡାଇଭରସନ୍ ହେବାର ଅଛି, ସେ ରୋଡଟା ବାଇପାସ୍ ହେବାର ଅଛି ଫ୍ୟୁଚରରେ। ତେଣୁ ସେଥିପାଇଁ ବିର୍ସା ଛକରୁ ଯୋଉଟା କହୁଛନ୍ତି ଆପଣ, କମ୍ପ୍ଲିସନଟା ଲାଗିଯିବ, 2 ବର୍ଷ ପାଖାପାଖି ଲାଗିଯିବ। ଇଟା ହେଉଛେ ସ୍ମାର୍ଟ ସିଟିର ସ୍ମାର୍ଟ ରାସ୍ତା, ଯେନ୍ ଜାଗାରେ ରାସ୍ତା କମ୍ ଆର୍ ଖାଲ ଅଧିକା। କେଭେ ଲୋକ୍ ପାଏବେ ଇତାର ସୁବିଧା? ରାଉରକେଲା ମହାନଗର ନିଗମ ହେଉ କି ସ୍ମାର୍ଟ ସିଟି ହେଉ, ଇତାର ଉପରେ କେବେ ଦେବେ ନିଘା? 2 ବଛର ହେଲାନ ଇ କାମ ଏନ୍ତେ ହିଁ ଚାଲିଛେ। ରାଉରକେଲା କ୍ୟାମେରା ପର୍ସନ ଶିବଶଙ୍କର ବାରିକ ସାଙ୍ଗେ ପବନ ତିୱାରୀ, ଓଟିଭି।